ଲୋକକେ କୋରାପୁଟିଆ ଜୁହାର, ମୁଇଁ ଲିନି ବିଷ୍ଣୁ ଆରି କୋରାପୁଟିଆ କମେଡିଆନ। ଆରି ସବୁ ଲୋକକେ ମୁଇଁ ସ୍ୱାଗତ ଜଣାଲିନି ଆରି ଗୋଟେ ଏକ ଆମର ନୂଆ ଫ୍ରେଶ ଭିଡିଓରେ। ତମେ ତ ତମେ ଦେଖିନା ଜାଣି ପାରସା ମୁଇଁ ଆଜି କାଇ ଭିଡିଓ ବନାଲିନି। ଆରି ଦେଖି ପାରଲାସନି ମୁଇଁ ଆଜି ଗାଈ ଚରେଇବା ପାଇଁ ବାହାରି ଆଇଲି ଅଛି, ଆରି ଗାଈ ମାନେ ବଡ଼ ଖାଇଲେନି। ଏଟା ହଉଛି ଆମର କୋରାପୁଟିଆ ଦେଶିଆ ଲୋକର ପରମ୍ପରା। ଆମର ପିଲାମାନର କାମ ହେଲାନି ସକାଳ ଟାଇମରେ କସା ବୁଆ କରବାଟା, ଆରି ଦିନ ବେଲେ ଗାଈ ଚାରବାଟା। ଆଚ୍ଛା। ଆରି ଦାଙ୍ଗଡ଼ି ମାଇଝି ମାନର କାମ ହେଲାନି ସକାଳ ସକାଳ ଉଠିକିନା ଦୁଆର ପିଣ୍ଡା ମାନେ ବାଡ଼ାନ ବାଟା, ଆରି ରାନ୍ଧା ବାଡ଼ି କରି ଦୁମ ଖାଇକିନା ଦାଙ୍ଗଡ଼ା ମାନକେ ଲାଇନ ମାରବାଟା, ଆରି ଗୋର ଗୋର ଡିଆ ଡିଆ ଛାଟି ବୁଲବାଟା। ଆରି ଗାଈ ଚରାବାଟା ବୋଲେ ତ ତମେ ସହଜ ବୋଲି ଭାବନାନି, ବହୁତ କଷ୍ଟ, କାହିଁକି ନା ଆଜି ତ ବହୁତ ବର୍ଷା ହେଲା, ସେଟା ପାଇଁ ନେଇକି ଏବେ ଜଷ୍ଟ ବର୍ଷା ପୁରା ଛାଡ଼ିଦେଲା ଅଛି, ସେବେ ଭଲ ଲାଗଲାନି। ଆରି ସକାଳ ଟାଇମରେ ତ ବହୁତ ବର୍ଷା ହେଲା। ଦେଖି ପାରଲାସନି ଏଟା ହେଲାନି ବାଲିଆଗୁଡ଼ା ରାସ୍ତା, ଏଟା ହେଲାନି ବାଲିଆବାଡ଼ି, ଏ ବାଟେ ଗୋରୁ ଗାଈ ମାନେ ଚାରିଲୁନି। ଆରି ଏଟା ମିଶା ଏନ୍ତି ଅଛି ଜାଗା। ଆରି ଏ ବାଟେ ସବୁ ବାଉଣ୍ଡ୍ରି ଗଛ ମାନେ ଲଗାଇଲା ଅଛି ଏ ବାଟେ, ଦେଖି ପାରଲାସନି। ଆରି ଦେଖି ପାରଲାସନି ଏ ବାଟେ ଗାଈ ଗୋରୁ ମାନେ ମସ୍ତ ଖାଇଲେନି, ଦୁମଦାମ ମସ୍ତ ଜଡ଼ଲାଇନି। ଗୋରୁ ଗାଈ ମାନେ ଖାଇବାଟା ଦେଖିକିନା ମକେ ମିଶା ଭୁକ ଲାଗଲାନି। ମୁଇଁ ମିଶା ଗୋରୁ ଗାଈ ହେଲେ ଘାସ ଖାଇଥିବେ। କାଇ କରୁ, ମୁଇଁ ସାରେ ବି ଗାଈ ଗୋରୁ। ଦେଖି ପାରଲାସନି। ଗାଈ ଗୋରୁ ଗାଈ ଚାରବା ପାଇଁ ବୋଲେ ଛତା ଗୋଟେ ନିହାତି ଦରକାର, ଆରି ଡାଙ୍ଗ ଗୋଟେ ନିହାତି ଦରକାର। ଦେଖି ପାରଲାସନି, ମୁଇଁ ଏଟା ଛତା ଧରଲି ଅଛି। କାହିଁକି ବୋଲେ ଆଜିକାଲି ତ ଜାନାସ ବର୍ଷା ଦିନ, ପାନି ହେଲେ ଛତା ଆଡ଼ ହେବାସି, ଏ ଡାଙ୍ଗ ଏଟା ଗୋରୁ ଗାଈ ମାନେ ମାରବା ପାଇଁ। ଆରି ଏଟା ହେଲାନି ବାଲିଆବାଡ଼ି, ଦେଖି ପାରଲାସନି, ଏ ଲୋକ ଆମେ ସବୁବେଲେ ଇତି ଆକା ଆଣବୁ, ଆମେ ମସ୍ତ ଫୁଣ୍ଡବୁ, ରେଷ୍ଟ ନେବୁ, ଆରି ମୁଇଁ ଇତି ସବୁବେଲେ ଭିଡିଓ ବନାଇବି। ଆରି ଯେତ୍କି ମୋର୍ ଭିଡିଓ ଦେଖବା ଭାଇ ବହିନୀ ମାନେ କହିଥିରୁ ଭାଇ, ଭାଇନା ତୋର୍ ଇନଷ୍ଟାଗ୍ରାମ ଲଗେ ଭିଡିଓ ଆସେ ନାଇଁ, ଇନଷ୍ଟାଗ୍ରାମ ଲଗେ ଭିଡିଓ ଆସେ ନାଇଁ ବୋଲି କହିଥିରୁ ଭାଇ। ମୋର୍ ତ ଇନଷ୍ଟାଗ୍ରାମ ଲକ୍ ହେଇଗଲା ଅଛି, ସେଟା ପାଇଁ ନେଇକି ୟୁଟ୍ୟୁବ ଲଗେ ବେଶୀ ଭିଡିଓ ବନାଇଲାନି। ଆରି ୟୁଟ୍ୟୁବ ଲଗେ ଦେଖଲାସନି ବୋଲେ ଚ୍ୟାନେଲ ଟିକେ ସବସ୍କ୍ରାଇବ କରିଦିଆସ, ଲାଇକ୍ କମେଣ୍ଟ କରିଦିଆସ। ଆରି ଆଜି ତ ମୁଇଁ ଗାଈ ଚରାଇବା ପାଇଁ ବାହାରି ଆଇଲି ଅଛି, ଆରି ଗାଈ ଚରାଇବା ଭିଡିଓ ମୁଇଁ ଦେଖାଇବି। ଆରି ଗୋରୁ ଗାଈ ମାନେ ତ ମସ୍ତ ଦୁମଦାମ ଘାସ ଖାଇଲେନି। ତାର୍ ଘାସ କେ ଖାଇବାଟା ଦେଖିକିରି ମକେ ମିଶା ଭୁକ ଲାଗଲାନି। ନାଇଁ। ମୁଇଁ ମିଶା ଖାଇବି ବୋଲେ ତ ମୁଇଁ ଘାସ ଖାଇ ନୁହେଁ, ମୁଇଁ ଭାତ ଫେଜ ଖାଇବା ଲୋକ, ମୁଇଁ ମାଇଝି ପିଲା ନି ନାଇଁ, ଘରେ ଭାତ ଫେଜ ଖାଇବି ବୋଲେ ମାଇଝି ଆନି ନାଇଁ, କେ ରାନ୍ଧିଦେଲେ ଖାଇବି। ମୋର୍ ସାଙ୍ଗସାଥି ମାନେ ସବୁ ମାଇଝି ଆନି କରିନା ପିଲା ଟିକି ପାଇକିନା ବାବା ବୋଲେ ମା, ବାବା ବୋଲେ ମା ହେଇଗଲାନି। ମୁଇଁ ମାଇଝି ଆନି ତ ପୁରା ଖାବା ହେଇଗଲିନି, ଖାଲି ଗୋରୁ ଆଗ ଚାରିଲିନି। କାଇ କରୁ, ମୁଇଁ ଚାରିଲିନି ଗାଈ ଗୋରୁ, ଦେଖି ଖୁବ୍ ସୁନ୍ଦର ଭାବରେ। ଆରି ଏଟା ହେଲାନି ବାଲିଆବାଡ଼ି। ଆମେ ଏଠି ସବୁବେଳେ ଗାଈ ଚରାଇବା ପାଇଁ ଆଣିବୁ। ଆରି ମସ୍ତ ଫୁଣ୍ଡବୁ, ଦେଖି ପାରଲାସନି ଗାଈ ମାନେ କେନ୍ତି ଖାଇଲେନି। ଗାଈ ଚରାଇବାଟା ତମେ ସହଜ ବୋଲି ଭାବା ନାଇଁ, ମାରନ୍ ବହୁତ କଷ୍ଟ, କାହିଁକି ନା ବର୍ଷା ଦିନେ ବହୁତ କଷ୍ଟ ଲାଗ୍ସି। ଗାଈ ଗୋରୁ ମାନେ ଏନେ ଖେଦଲେ ଥେନେ ଯିବାଇ, ଥେନେ ଖେଦଲେ ଥେନେ ଯିବାଇ, ବହୁତ ବିଜାର ଲାଗ୍ସି। କାମ କରବାଟା ମାତ୍ର ଭଲ ଲାଗ୍ସି, ମାତ୍ର ଗାଈ ଚରାଇବାଟା ବହୁତ କଷ୍ଟ ଲାଗ୍ସି। କାହିଁକି ନା ମାଇଝି ଆନଲା ଲୋକ ବେଲେ ବଢ଼ିଆ ଲାଗ୍ସି କାମ କରବା ପାଇଁ, ମାଇଝି ମାନେ ସମସ୍ତ ଦେଖା ଦେଖି ହେଇକିନା କାମ କରବା ପାଇଁ। ମାତ୍ର ମାଇଝି ନୁ ଆନଲା ଲୋକ ମାତ୍ର ଗୋରୁ ଗାଈ ଚରାଇବାଟା ବହୁତ ବିଜାର ଲାଗ୍ସି। ମକେ ମିଶା ମାଇଝି ଆନି ନାଇଁ ତ ସେଟା ପାଇଁ ଗୋରୁ ଗାଈ ଚରାଇବା ବହୁତ ବିଜାର ଲାଗଲାନି। ଦେଖି ପାରଲାସନି ଗାଈ ମାନେ ଖାଇଲେନି। ଆରେ ମୁଇଁ ଗୀତ ଗୋରୁ ଗାଈ ଚରା ଚରାଇକିନା ଗୀତ ଗୋଟେ ଗାଇକରି ଶୁନାଇବି, ଶୁନା। ସେମିଲି ପୁଟିଆ ପିଲା ମଇଁଷାଟା ପାଟା, ଦାଙ୍ଗଡ଼ି ମନକେ ଲାଇନ ମାରବୁ କୁଟୁ କୁଟା। ଏଇ ସେମିଲି ପୁଟିଆ ପିଲା ମଇଁଷାଟା ପାଟା, ଦାଙ୍ଗଡ଼ି ମନକେ ଲାଇନ ମାରବି କୁଟୁ କୁଟା। ଆଜିକାଲି ପାନି ଆଇଲାନି, ଦାଙ୍ଗଡ଼ି ମନକେ ଲାଇନ ମାରବି ବୋଲି ମୁଇଁ ଏ ବାଟେ ଦେଖଲିନି। ଆଜିକାଲି ପାନି ଆଇଲାନି, ଦାଙ୍ଗଡ଼ି ମନକେ ଲାଇନ ମାରବି ବୋଲି ମୁଇଁ ଏ ବାଟେ ଦେଖଲିନି। ସେମିଲି ପୁଟିଆ ପିଲା ମଇଁଷାଟା ପାଟା, ଦାଙ୍ଗଡ଼ି ମନକେ ଲାଇନ ମାରବି କୁଟୁ କୁଟା। ମୋର୍ ଗୀତ୍ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରା, କମେଣ୍ଟ କରା, ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦିଆସ୍। ଆରି ମୋର୍ ଗୋରୁ ଗାଇ ଚରାଇବା ଭିଡିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେଇସା। ଆରି କେ କେ ଯଦି ଗୋରୁ ଗାଇ ଚରାଇବା ନା ଜାନଲାସନି ବୋଲେ ଇତେ କମେଣ୍ଟ କରା, ମୁଇଁ ଶିଖାଇ ଦେବି ତମକେ ଗୋରୁ ଗାଇ କେନ୍ତି ଚରାଇବାଟା। ମୁଇଁ ତ ଗୋରୁ ଗାଇ ଚରାଇଲିନି, ଡେଲି ଗୋରୁ ଗାଇ ଚରାଇଲିନି। କାହିଁକି ନା ମୁଇଁ ତ ମାଇଝି ଫାଇଝି କିଛି ଆନି ନାଇଁ, ତା ଗୋରୁ ଗାଇ ଚରାଇଲିନି। ମୋର୍ ସାଙ୍ଗସାଥି ମାନେ ମାଇଝି ଆନିକିନା ପୁରା ପିଲା ଟୁକି ପାଇକରି ମସ୍ତ ବାବା ବୋଲେ ମା, ବାବା ବୋଲେ ମା ହେଇଗଲାନି, ମୁଇଁ ଖାବା ହେଇଗଲିନି ତାମକେ ଦେଖି ଦେଖିକିନା। क्या जोक मारा भाई। ଆରେ ମୁଇଁ ମିଶା ମାଇଝି ଆନବାର ଅଛେ, କାହିଁକି ନା ମାଇଝିକେ ଦେଖି ଦେଖି କରି କାମ କରବାର ଅଛି। हैं? ये क्या हो गया? ये क्या सुन रहा हूँ? ଆରେ ମାଇଜି ନହେଲେ ମିଶା ଛେଲିକେ ନହେଲେ ଗୁରୁକେ ବିବା ବୋଲି ବେଶୀ ଆଶା କଲେନି। अरे बाप रे! ରହିଲି, ନମସ୍କାର, ଜୟ ଜଗନ୍ନାଥ।